ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ། རྣམ་གྲོལ་དོན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ད་མགོ་མ་ན་ཚོགས་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། ད་དག་ས་ང་དང་སེམས་ཅན་ཚང་མ་ལ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ་ཡོད་པ་ཙམ་ཞིག་མིན་པ་ཡོད་མཁན་ནི་རྟེན་པོའང་ང་དང་མི་ལུས་རིན་པོ་ཆེའི་སྟེང་ལ་ཡོད་པ། ད་དེ་བོ་ང་དང་རྟེན་ཡོད་པ་ཙམ་ཞིག་མིན་པ་ལ་རྐྱེན་དགེ་བའི་བཤེས་གཉེན་དང་མཇལ། འོ་དེ་ནི་དགེ་བའི་བཤེས་གཉེན་དང་མཇལ་བ་ཙམ་ཞིག་མིན་པ་ལ། ཐབས་དགེ་བའི་བཤེས་གཉེན་ལ་གདམས་ངག་ཉམས་ལེན་ཅོ་ཅེས་སི་ང་དང་སྐལ་པ་བཟང་པོ་ཐོབ། ད་དེ་ཙོགས་པ་དེ་ནི་གདམས་ངག་པོ་ཐོབ་པ་ཙམ་ཞིག་མིན་པ་རང་རང་གི་ཉམས་ལེན་རྒྱ་ལ་ཅོ་ཐུབ་ན། དེ་ནི་རང་གི་རང་རྒྱུད་ངན་པ་ཚང་མ་འདུལ་ཏེ། སྒྲིབ་པ་ཚང་མ་མེད་མཁན་སོང་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ། ཐོབ་ཐུབ་སྟེ་སྟེང་ནས་གཞན་དོན་ནི་ཕི་ཡ་དེ་ནི་ང་དང་མཛད་པ་དང་ཕྲིན་ལས་སྣ་ཚོགས་ཤིག་མཛད་ཐུབ་པ་ཡོད་ཀྱག་གསུངས་པ་སང་། འོ་ད་དེ་ནི་ང་དང་དག་ས་ང་དང་ཐབས་ནི་དེ་ཡི་གདམས་ངག་སྟེ་གསུངས་པའི་གདམས་ངག་ལ་སྣ་ཁ་བཞི་ཡོད་མཁན་ནི་ནང་ནས་ད་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་ཏེ། འོ་ད་དེ་གདམས་ངག་པའི་ནང་ང་དོན་ཚན་12་ཡོད་མཁན་ནི་ནང་ནས་ད་ང་དང་དོན་ཚན་མཇུག་ཙག་པོ་ཀའོ་བསླབ་བྱ་བཤད་པའི་གནས་སྐབས་ནས་འཕྲོས་ཏེ་ཡོང་ས་ནོག། དེ་བསླབ་བྱ་བོ་ལ་སྨོན་པ་སེམས་བསྐྱེད་དེ་བསླབ་བྱ། འཇུག་པ་སེམས་བསྐྱེད་ཀྱི་བསླབ་བྱ་གསུངས་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས། དག་ས་ང་དང་འཇུག་པ་སེམས་བསྐྱེད་ཀྱི་བསླབ་བྱའི་གནས་སྐབས་ནང་ད་ཕར་ཕྱིན་དྲུག་གི་ཉམས་ལེན་ཁག་ཆེ་ཤོས་པོ་ལྟ་ན་ནོག། དེ་བོ་ལ་དོན་དག་བསྡུས་ཏེ་བཤད་ཅེས་ཤིག་ནང་། རྒྱས་པའི་ཚུལ་ལ་བཤད་ཅེས་ན་གཉིས་ཡོང་ནོག་གསུངས་པ་སང་དག་ས་ང་དང་བསྡུས་པའི་དོན་ནི་གནས་སྐབས་ནང་ཞུ་ཅེས་ན་ཡིན་ནོག། ད་དེ་བོ་ལ་དང་སྡོམ་མི་ནང་ང་ཀའོ་གྲངས་ངེས་གོ་རིམ་ངེས་པ་དང་མཚན་ཉིད་དང་ནི་ངེས་ཚིག་དང་། རབ་ཏུ་དབྱེ་དང་བསྡུ་བ་སྟེ། དྲུག་གིས་ཕ་རོལ་ཕྱིན་དྲུག་བསྡུས་གསུངས་ཟེར་ཏེ་ད། དེ་ནང་ནས་ད་ང་དང་དང་པོ་གྲངས་ངེས་སྐོར་བོ་ཞུས་ཏེ་ནོག། ད་གྲངས་ངེས་ཟེར་ན་སྐབས་ནང་ཀའོ་ཕར་ཕྱིན་དྲུག་ཁོ་རེ་ཁ་ཉམས་ལེན་ཅོ་ཅེས་པོ་ལ་ཐག་ཆོད་དེ་ནོག་མ་ལ་ཀྱག། ཅི་ཡ་ཞུ་ན་ང་དང་སྦྱིན་པ་ཚུལ་ཁྲིམས་བཟོད་པ་གསུམ་མི་མཐོ་རིས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ཕི་ཡ་ཕན་ཐོགས་འགྱུར་རེད། བརྩོན་འགྲུས་བསམ་གཏན་ཤེས་རབ་གསུམ་མི་ཐམས་ཅད་མཁྱེན་པའི་གོ་འཕང་ཐོབ་ཐུབ་ཅེས་སི་ཕི་ཡ་ཕན་ཐོགས་ཆེན་མོ་འགྱུར་རེད། གསུངས་པ་སང་ནི་ང་དང་མཐོ་རིས་དང་ཐམས་ཅད་མཁྱེན་པ་ཐོབ་ཅེས་སི་ཐབས་པོ་ལ་ལམ་སྣ་ཁ་གཉིས་ཤིག་གི་ཐོག་ནས་ཆ་དགོས་ཤེས་ཡོད་པ་སང་། འོ་ད་དེ་ནི་ང་དང་དེ་གཉིས་ཀའི་ནང་ནས་ཐབས་ཤེས་ཟུང་འབྲེལ་བཅོས་ཏེ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་སྒྲུབ་ཅེས་ཅན་ནི་ལམ་དེ་ན་དྲུག་པའི་ནང་ཐག་ཆོད་དེ་ནོག་གསུངས་ཀྱག། ད་ང་དང་ད་དེ་ཙོགས་སི་སྣ་ཁ་དྲུག་གི་ནང་ཀོ་ཐག་ཆོད་དེ་ཡིན་ན་ཀ་ཏོ། དེ་ནས་དེ་བོ་ལ་ང་དང་ཚིར་ཀ་ཞིག་ཡོད་ཀྱག་མེད་ཀྱག་ཧང་ཞུ་ཡོད་ཀྱག་ཧ། གོ་རིམ་ཞུ་ན་ང་ཏང་ཚིར་ཀ་ཞུ་ནོག་པ། ཚིར་ཀ་ག་ཟུག་ཞིག་ག་ཉམས་ལེན་ཅོ་དགོས་ཤེས་ནོག་ཞུ་མཁན་པོ། ད་དེ་རིང་གཉིས་པ་བོ་ཡིན་ཀྱང་དོན་ཚན་གོ་རིམ་ངེས་པ་ནི། ད་གོ་རིམ་པོའང་དེ་ནི་ང་ཏང་མདང་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་གསུང་བ་མཛད་དེ། ཀའོ་ང་ཏང་དག་ས་སྡོམ་མི་ནང་ང་སྦྱིན་དང་ཚུལ་ཁྲིམས་བཟོད་པ་དང་བརྩོན་འགྲུས་བསམ་གཏན་ཤེས་རབ་སྟེ་དེ་དག་དྲུག་པོ་འདི་དག་གིས། འཇུག་པའི་སེམས་བསྐྱེད་བསླབ་བྱ་བསྡུས་གསུང་བ་མཛད་དེ། འོ་ད་དེ་ནང་བཞིན་ཅིག་གི་ཚིར་ཀ་བོ་ཁྱེར་ཏེ་ན་གོ་མ་སྦྱིན་པ་དེ་སྟིང་ཚུལ་ཁྲིམས་དེ་སྟིང་བཟོད་པ་དེ་ནས་བརྩོན་འགྲུས་བསམ་གཏན་ཤེས་རབ་ཟེར་ཏེ་མདང་བཤད་མཁན་ནང་བཞིན་ཅིག་ག་ཡོང་ང་ནོག་གསུངས་ཀྱང་ཧ་ལེ། ད་དེ་ཡོང་དགོས་ཤེས་པའང་མདང་ང་ཏང་གསུང་བ་མཛད་མཁན་ནང་བཞིན་ནི། མངོན་མཐོ་དང་ངེས་ལེགས་གཉིས་ཀའི་དོན་ཡིན་ནོག་ཡིན་ཅེས་པོ། ང་ཏང་མཐོ་རིས་དང་ཐམས་ཅད་མཁྱེན་པའི་ཕི་ཡ། སོང་པ་སང་ནི་གོ་མ་ང་ཏང་སྦྱིན་པ་རྒྱ་ཆེན་མོ་བཏང་ཐུབ་མཁན་པའི་བཞག་སྟེ། དེ་ན་ལོངས་སྤྱོད་རྒྱ་ཆེན་མོ་ཡོང་ཅེས་ཅན་ཡིན་ནོག། དེ་ནས་ང་ཏང་རང་གི་ལུས་ཕུན་སུམ་ཚོགས་པ་ཡོང་ཅེས་སི་ཕི་ཡ། ལུས་ཅི་ཚང་མའི་ནང་རྒྱལ་ལ་ཞིག་ཡོང་ཅེས། ལུས་གཟི་བརྗིད་དང་ལྡན་པ་ཡོང་ཅེས་སི་ཕི་ཡ། ཚུལ་ཁྲིམས་ཕུན་སུམ་ཚོགས་པ་ཡོང་དགོས། ཚུལ་ཁྲིམས་ནི་ཉམས་ལེན་པ་ཡིན་ནོག། དེ་ན་ལུས་གཅིག་པོ་མིན་པ་འཁོར་ཕུན་སུམ་ཚོགས་པ་ཡོང་ཅེས་སི་ཕི་ཡ། བཟོད་པའི་ཉམས་ལེན་པ་ཡིན་ནོག། ད་དེ་ནས་དེ་གསུམ་པོ་མཐོ་རིས་སི་ཕི་ཡ་བཏང་སྟེ་ནང་ངེས་ལེགས་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་དོན་ལ་ང་ཏང་རང་ད་རྒྱུད་ཉོན་མོངས་པ་ཚང་མ་འདུལ་ཏེ། དེ་བོའི་གཉེན་པོ་རེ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 ་ནས་ལག་ལེན་ནི་ཀ་ཁྱོང་ན་མཉམ་པོ་ཡོན་ཏན་རེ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 ་རང་ཐོབ་ཨིན་ཆ་ཅེས་ཡོད་དེ་ནོག། འོ་ད་དེ་ཡོན་ཏན་ཚང་མ་ཐོབ་ཅེས་སི་ཕི་ཡ་ལས་སླ་མོ་ཞིག་མ་ནེ་མེན་པ་ལ། དེའང་འཇིག་རྟེན་ཕལ་པའི་ཡོན་ཏན་ཙོགས་ཤིག་མེན་པ་ལ། དམ་པའི་ཆོས་སུ་ཐོག་ནས་ང་ཏང་སློབ་སྦྱོང་། དམ་པའི་ཆོས་སུ་ཐོག་ནས་ཉམས་ལེན། དམ་པའི་ཆོས་སུ་ཐོག་ནས་ཡོན་ཏན། དམ་པའི་ཆོས་སུ་ཐོག་ནས་རྟོགས་པ། འོ་ད་དེ་ནི་ང་ཏང་ཉམས་ལེན་བྱིན་རླབས་པའི་བརྒྱུད་པ་ནང་འབྲེལ་ཡོད་མཁན་ནི་རང་ངི་ད་སེམས་མི་ནང་གོ་ཁྱད་པར་ཡོན་ཏན་ཐོབ་ཅེས་སི་ཕི་ཡ་འབད་བརྩོན་ཤུགས་ཆེན་མོ་ནང་ཆེན་མོ་ཅོ་དགོས་ཤེས་ཡོད་དེ་ནོག་མ་ནེ། ང་ཏང་ཞར་དང་ཞོར་ཅིག་ག་ད་རང་ངི་ཉོན་མོངས་སྤོང་དང་ཟེར་ར་ཙོགས། ཞར་ཅིག་ཞོར་ཅིག་ག་འགྲུབ་ཆ་ཅེས་ཤིག་མེད་དེ་ནོག། སོང་པ་སང་དེ་ཡར་ཐུགས་བརྩོན་ཆེན་མོ་མཛད་དགོས་ཤེས་ཡོད་པ། དེ་ཐུགས་བརྩོན་ཆེན་མོ་མཛད་མཁན་པའི་བཞག་སྟེ་དགེ་བ་གོང་འཕེལ་དུ་ཆ་ཅེས་སི་ཕན་ཐོགས་ཡོང་ང་ནོག་གསུངས་ཀྱང་ཡོན་ཏན་ད་དགེ་བ་ཟེར་ན་ཡོན་ཏན་ཟེར་ན་འོ་ད་དེ་གོང་འཕེལ་ལ་ཆ་ཅེས་སི་ཕི་ཡ་བརྩོན་འགྲུས་ཀྱི་ཉམས་ལེན་པོ། དེའི་སྟེང་ནས་རང་སེམས་མི་ནང་ང་ཡོན་ཏན་དེ་ཙོགས་རེ་རེ་བཟང་པོ་རིག་ཐོབ་པ་ན་མཉམ་པོ་དེ་ཙམ་ཞིག་གིས་རང་སེམས་པོ་ཕི་ལོག་ག་ཡེངས་མ་ཡེངས་པ་རང་སེམས་པོ་རྩེ་གཅིག་ཏུ་གནས་ཐུབ་ཅེས་ཅན་ནི་དྲན་པ་ནང་ཤེས་བཞིན་གཉིས་ཀྱིས་ཁོའི་ཉ་ར་བཅོས་ཏེ་ཁོའི་ཟུམ་སྟེ་བོར་ཅེས། དྲན་པ་ནང་ཤེས་བཞིན་གཉིས་ཀྱིས་ཀའོ་ང་ཏང་ད་གླང་ཆེན་སྨྱོན་པ་ནགས་གསེབ་པའི་ནང་ང་ཆད་ན་དེ་ན་ང་ཏང་ཐག་པས་བསྡམས་ཏེ་བཅིངས་ཏེ་བོར་ར་ཙོགས་པ་དྲན་པའི་ཐག་པ་མཉམ་པོ་དྲན་པ་ནང་ཤེས་བཞིན་གུན་ནི་སེམས་ང་ཏང་ཡིད་གྱོང་པོ་ཕི་ལོག་ག་ཆ་མ་བཅུག་པ་ཉ་རེ་ཟུམ་སྟེ་བོར་མཁན་ཙོགས་པ། ད་ཞི་གནས་སི་དེ་བོ་རང་རྒྱལ་ལ་གནས་ཐུབ་ན་འོ་ད་དེ་བོའི་དོན་དག་ག་དེ་ནི་བསམ་གཏན་ནི་ཉམས་ལེན་པོ་བཤད་ད་ནོག། དེའི་སྟེང་ནས་ང་ཏང་རང་གི་ཤེས་རབ་ནུས་པ་ཐོབ་སྟེ་རང་གི་ཤེས་རབ་པའི་ཐོག་ནས་ད་འཁོར་བ་ལ་འཁོར་ཅེས་ཅན་ནི་རྒྱུ་བདག་འཛིན་གཙོ་བོ་མ་རིག་པ་དེ་བོའི་བཞག་སྟེ་འཁོར་མཁན་དེ་ནས་དེ་ནི་ང་ཏང་ད་ཐར་པ་གེགས་བཅོ་མཁན་ཐམས་ཅད་མཁྱེན་པ་གེགས་བཅོ་མཁན་ནི་སྒྲིབ་པ་ཚང་མ་སྤང་ཐུབ་ཅེས་ཅན་ནི་གཉེན་པོ་ཀ་བོའི་ཀ་ནས་བཅོ་ཐུབ་པའི་ཀྱག་ཞུ་ན་ད་རང་གི་རྒྱུད་ལ་རང་བཞིན་ནས་ཡོད་མཁན་ནི་ཤེས་རབ་པའི་ནུས་པ་ཤུགས་ཆེན་མོ་སོང་སྟེ་དེ་བོས་ད་ནི་ང་ཏང་རང་རང་བཞིན་ནས་ཡོད་མཁན་ནི་ཡེ་ཤེས་པོ་ལ་སྒྲིབ་མཁན་ནི་རིགས་ཚང་མ་མེད་མཁན་བཅོས་སེ་ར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 ེ་ནས་གསལ་པོ་བཅོ་ཐུབ་པའི་ཀྱག་སོང་པ་སང་དེ་བོའི་དོན་ལ་དེ་ནི་ང་ཏང་ད་ཤེས་ཐུབ་ཅེས་ཅན་ནི་ཤེས་རབ་ནུས་པ་ཅན་པོ་འོ་ད་མཐར་ཐུག་གི་ཤེས་རབ་ག་ཟུག་ང་ཏང་ཉོན་མོངས་དེ་ན་གཙོ་བོ་དེ་ནི་ང་ཏང་ཤེས་བྱའི་སྒྲིབ་པ་ཚང་མ་སྤང་ཐུབ་ཅེས་ཅན་ནི་འོ་ད་དེ་ནུས་པ་ཅན་ནི་ཤེས་རབ་པོ་རྒྱུད་ལ་སྐྱེ་ཀྱག་སོང་པ་སང་དེ་ཟུག་གི་བཞག་སྟེ་ད་ལམ་རིམ་པ་བཅོས་སེ་ཆ་ཐུབ་ཅེས་སི་ཕི་ཡ་ད་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་གསུང་བ་མཛད་དེ་ད་ཕར་ཕྱིན་དྲུག་པོ་ འོ་དེ་ཚོགས་པ་དང་ང་དང་གྲངས་ལྔ་ཐག་ཆད་དེ་ངེས་ཏེ་ནོག་ཟེར་ཏེ་གསུངས་ཏེ་ནོག། གསུངས་པ་སང་ན་ད་དེ་ན་གསུངས་མཁན་ནང་བཞིན་ནི་གོ་རིམ་ངེས་པ་ནི་རྒྱུད་ལས་སྐྱེས་པའི་གོ་རིམ་སྟེ། ད་གོ་རིམ་ཐག་ཆད་དེ་དེ་ན་འུ་ཁུ་རི་ཁ་བབས་ཏེ་ནོག་ཞུ་ཡོད་ཀྱང་། དེ་ཡིན་ཅེས་པོའང་ག་བོ་ཡིན་ནོག་ཞུ་ན་རང་རྒྱུད་ལ་སྐྱེ་བའི་གོ་རིམ་ཟེར་ཏེ་བོར་ར་ཟེར་ཏེ་འདུག་པ། ད་སྐྱེ་བའི་གོ་རིམ་ག་ཟུག་ཞིག་ཡ་སྐྱེ་བའི་གོ་རིམ་བོར་ར་ཀྱང་ཞུ་ན་ག་དོ། སྦྱིན་པས་ལོངས་སྤྱོད་ལ་མི་ལྟ་བར་ཚུལ་ཁྲིམས་ཡང་དག་པར་ལེན་ནོ། ད་ང་དང་སྦྱིན་པ་བཏང་ཐུབ་ན་ལོངས་སྤྱོད་རྒྱ་ཆེན་མོ་ཆ་ཅེས་ཡིན་ནོག་ཟེར་མཁན་པོ་བསམ་པ་ཏན་ཏན་བཏང་དགོས་ཤེས་ཅན་ཡོད་དེ་ནོག་ཧ། དེ་མེན་ན་མི་ཁ་ཅིག་གིས་ང་དང་སྦྱིན་པ་བཏང་ཅེས་པོ་ལ་རང་དམིགས་ཡུལ་ཅིག་ཁུར་ཏེ་སྦྱིན་པ་བཏང་ན་སྦྱིན་པ་ཡིན་ལུགས་ཚུལ་ལྡན་འགྱུར་ར་མེད་ཀྱག། ཅི་ཡ་ཟེར་ན་དག་སའི་དུས་ལ་སྦྱིན་པ་མང་ཉུང་ཅིག་བཏང་དགོས་ཤེས་འདུག་ཧེ། ཅི་ཡ་ཟེར་ན་དག་སའི་དུས་ལ་མ་བཏང་ན་མ་འོངས་པ་ལ་ང་དང་ད་མི་མ་ནེ་ནོར་མེད་མཁན། མི་ཚང་མའི་སང་སྐྱོ་མོ། ཚང་མའི་སང་འུ་ཐུག་ངལ་བ་ཅན་ནི་ནང་སྐྱེ་ཅེས་ཡོད་ཀྱག་ཟེར་འདུག། གསུངས་པ་སང་དེ་མི་སྐྱེ་ཅེས་སི་ཕི་ཡ་དག་ས་སྦྱིན་པ་བཏང་དགོས་ཤེས་ནོག་ཟེར་མཁན་ནི་ལྟ་བ་ཁུར་ཏེ། དེ་ཚོགས་ང་དང་ཆོས་ཤིག་ལམ་སྟོན་མཁན་ཅིག་ཡིན་ནའང་དེ་ཚོགས་མི་ཡ་འཇིགས་སྣང་བསྐུལ་ཏེ་ཡོད་མཁན་ཡོད་ན་དེ་ནི་དེ་བོ་ང་དང་ཆོས་དང་མ་མཐུན་མཁན་ནི་ལམ་ཅིག་འགྱུར་ཅེས་སི་འཇིགས་སྣང་ཡོད་དེ་ནོག་ཧ། ཅི་ཡ་ཞུ་ཡོད་ན་ང་དང་ཆོས་དགེ་བ་ཟེར་མཁན་པོ་ཆུང་ཙེག་མ་ནེ་ཅོ་ཐུབ་པ་མེད་ན་ཡང་ཅོ་སྟངས་ཅོ་ལུགས་པོ་ཤེས་དགོས་ཤེས་མ་ཁག་ཅན་མན་ཀྱག། ཅོ་སྟངས་ཅོ་ལུགས་རྒྱལ་ལ་ཤེས་ས་མེད་ན་དེ་འོང་ཤེས་ནི་འཇིགས་སྣང་བསྐུལ་ལེད། འོ་དེ་འོང་ཤེས་ནི་ང་དང་ད་ཅོ་ཆོག་ག་རེ་ཚབ་ཞུགས་ཡིན། ཡ་དེ་ནས་དེ་འོང་ཤེས་ནི་དམ་དམ་དང་དེ་ཟུག་ཅོས་ཏེ་ད་ང་དང་སྦྱིན་པ་མ་བཏང་ན་འགྲིག་ག་མེད་ཟེར་ཙོགས་སུ་ཅོས་ན་དེ་ན་དེ་སྦྱིན་པ་བོ་བདེན་པའི་རང་སྦྱིན་པ་ཡིན་ལུགས་ཚུལ་ལྡན་ཅིག་ག་འགྱུར་རེ་དང་འགྱུར་རེ་མེད་ཟེར་མཁན་པོ་ཞུ་ཤེས་ས་ཁག་པོ་ཡིན་ཀྱག། གསུངས་པ་སང་ན་དེ་ཟུག་བསམ་པ་ཁུར་མཁན་ནང་དེ་ཟུག་གི་ང་དང་སྐུལ་མ་ཅོ་མཁན་ནང་ཀ་བོ་སྦྱིན་པ་རྒྱལ་ལ་ཞིག་མ་བཏང་ན་རྟིང་མ་ན་ང་དང་ནོར་མེད་དབུལ་པོའི་རིགས་ལ་སྐྱེ་ཅེས་འདུག་བསམ་མཁན་ནི་འཚབ་སྣང་དང་འཇིགས་སྣང་ཞིག་གི་བཞག་སྟེ་སྦྱིན་པ་བཏང་ན་དེ་ནས་དེ་སྦྱིན་པ་བོའང་ཀ་བོ་ང་དང་ད་མཐོ་རིས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཅུང་དཀའ་བའི་ཚུལ་ཁྲིམས་སྲུང་མཁན་ཙོགས་ཤིག་འགྱུར་ར་ནོག་ཧ། འོ་དེ་གསུངས་པ་དེ་ཚུལ་ཁྲིམས་པོའང་ཚུལ་ཁྲིམས་ཅང་ང་ཆེན་མོ་ཞིག་མེན་ཀྱག། གསུངས་པ་སང་ན་དེ་ཙོགས་མེན་པ་ལ་ང་དང་ཀ་བོ་ཁྱེར་ཏེ་ན་བསམ་པ་རྒྱ་ཆེན་མོ་གཞན་ལ་ཕན་ཐོགས་ཅེས་ཅན་ནི་བསམ་པ་ཞིག་གི་བཞག་སྟེ་སྦྱིན་པ་བཏང་དགོས་ཤེས་པོ་མ་ཁག་ཅན་མེན་ཀྱག། གསུངས་པ་སང་ལོངས་སྤྱོད་ལ་མི་ལྟ་བར། ད་ཚུལ་ཁྲིམས་ཡང་དག་པར་ལེན་ནོ་ཟེར་ཏེ་ད་ང་དང་བདེན་པའི་རང་དོན་དག་པོ་ཁྱེར་ཏེ་ན་རང་ཕན་ཅེས་སི་བསམ་པ་ཞིག་ནང་མཉམ་པོ་འབྲེལ་ཏེ་སྦྱིན་པ་བོ་རྒྱལ་ལ་ཞིག་དེ་ང་དང་སལ་ཐུབ་པ་ན་འོ་ད་དེ་སལ་མཁན་ནི་སྦྱིན་པ་བོ་ཁྱེར་ཏེ་ན་ཁྱོད་རང་ཆོས་དང་མཐུན་ཏེ་ཡོད་མཁན་ནི་སྦྱིན་པ་ཞིག་འགྱུར་རེ་ཀྱག། དེ་ཙོགས་སི་ང་དང་ཚུལ་ཁྲིམས་དང་ལྡན་ན་བཟོད་པར་འགྱུར་རོ། དེ་ཙོགས་ང་དང་ཆོས་དང་མཐུན་ཏེ་ཡོད་མཁན་ནི་ཁྱོད་རའི་སྦྱིན་པ་རྒྱལ་ལ་ཞིག་བཏང་ཐུབ་པ་ན་དེ་སྦྱིན་པ་བོ་དེ་ནི་བཟོད་པ་ང་དང་ཉམས་ལེན་ནང་མཉམ་པོ་རགས་ཏེ་ཡོད་མཁན་ཅིག་འགྱུར་ར་ནོག། བཟོད་པ་དང་ལྡན་ན་བརྩོན་འགྲུས་རྩོམ་ནུས་སོ། དེ་ཙོགས་ཁྱེད་རང་ང་དང་ཉམས་ལེན་པོ་ཁྱེར་ཏེ་ན་མ་ཞི་བ་ནང་མཉམ་པོ་འཇིགས་སྣང་མེད་མཁན་འཚབ་སྣང་མེད་མཁན་རང་ངི་ཙམ་ཉན་མཁན་སེམས་པ་ཕལ་བཅོས་ཏེ་རང་ངི་ག་ཟུག་ང་དང་སྦྱིན་པ་རྒྱ་ཆེན་མོ་ཞིག་བཏང་ཐུབ་པ་ཡིན་ན་དེ་སྦྱིན་པ་བོ་ཚུལ་ཁྲིམས་ནང་འབྲེལ་ཡོད་མཁན་འགྱུར་རེ་ཀྱག། དེ་ཚུལ་ཁྲིམས་དང་འབྲེལ་ཡོད་མཁན་པའི་བཞག་སྟེ་ཁྱོད་རང་ང་ད་ང་དང་བཟོད་པའི་ཉམས་ལེན་ཙོགས་ཤིག་ཡིན་ན་ཡང་རྒྱལ་ལ་ཡོང་ཐུབ་ཅེས་སི་ཕི་ཡ་བཟོད་པའི་སེམས་དང་བཟོད་པ་ནང་འབྲེལ་ཡོད་མཁན་ནི་ཉམས་ལེན་ནང་དེ་བས་ན་ཡོང་ཐུབ་ཅེས་ཅན་ཅིག་འགྱུར་ར་ནོག། དེ་ཟུག་ཞིག་འགྱུར་ར་ན་མཉམ་པོ་ཁྱེད་རང་དགེ་བ་ལ་ཙམ་ཉན་མཁན་ང་དང་ཤུགས་ཆེན་མོ་ག་བོ་ཁྱེར་ཏེ་ན་དགེ་བ་རྒྱ་ཆེན་མོའི་ད་ནས་ག་ཅོ་ཐུབ་ཅེས་ཅན་ནི་ཁྱོད་རང་ནུས་པའང་དེ་བས་ཀ་ནས་ཐོབ་ཅེས་ཡོད་དེ་ནོག། གསུངས་པ་སང་ནི་བརྩོན་འགྲུས་རྩོམ་ནུས་སོ། བརྩོན་འགྲུས་བརྩམས་ན་ཏིང་ངེ་འཛིན་སྐྱེ་བར་འགྱུར་རོ། ད་ཁྱོད་རང་གལ་ཏེ་སྐད་བརྩོན་འགྲུས་རྒྱལ་ལ་ཞིག་དེ་ཙོགས་ང་དང་ཆོས་ཉམས་ལེན་ནི་ཁ་བོར་ཏེ་ཅོ་ཡ་ཉན་ན་ཁྱོད་རང་ཏིང་ངེ་འཛིན་རྒྱུད་ལ་སྐྱེ་ནོག་ཞུ་ནོག། ད་ཏིང་ངེ་འཛིན་ཁྱོད་རང་རྒྱུད་ལ་སྐྱེས་ན་ག་དོ་ཏིང་ངེ་འཛིན་ལ་མཉམ་པར་བཞག་ན་ཡང་དག་པ་ཇི་ལྟ་བ་བཞིན་དུ་རབ་ཏུ་ཤེས་སོ། ཏིང་ངེ་འཛིན་ཙམ་ཞིག་ཁྱོད་རང་རྒྱལ་ལ་ཞིག་སྐྱེ་ཐུབ་པས་ན། དེ་ན་བདེན་པ་ངོ་མ་ཁོ་རང་ཀ་བོ་ཡིན། དྲང་པོ་ཀ་བོ་ཡིན། རང་བཞིན་ནི་ཁོ་རང་ལེགས་མོ་ཀ་བོ་ཡིན། རང་བཞིན་ནི་ཡོན་ཏན་པོ་ཀ་བོ་ཡིན། རང་བཞིན་ནི་སྐྱོན་པོ་ག་ཟུག་སྤང་དགོས་ཤེས་ཟེར་མཁན་ནི་ཁྱོད་རང་དེ་ཤེས་རབ་པོ་རྒྱལ་ལ་སྐྱེ་ཐུབ་བ་ནོག། འོ་དེ་ཡིན་མཁན་པོ་བྱས་ཏེ་ད་ཁྱོད་རང་ཤེས་རབ་རྒྱལ་ལ་སྐྱེ་ན་དེ་ན་བའི་བྱས་ཏེ་ང་དང་ད་ལམ་མི་མཐར་ཐུག་ཅེས་ནི་ནུས་པ་ཤེས་རབ་པོ་རང་འགྱུར་ཏེ་ཡོད་དེ་ནོག། སོང་པ་སང་ནི་ད་ཤེས་རབ་པོ་ཙམ་ཞིག་ང་དང་ཤེས་རབ་པོའང་འཇིག་རྟེན་པའི་ཤེས་རབ་ཙམ་ཞིག་དང་འཇིག་རྟེན་ལས་འདས་པའི་དམན་པའི་ཤེས་རབ་ཉན་ཐོས་དང་རང་སངས་རྒྱས་སི་རྒྱུད་ལ་ཡོད་མཁན་ནི་ཤེས་རབ་ཙམ་ཞིག་མིན་པ་ལ་འཇིག་རྟེན་ལས་འདས་པ་ཆེན་པོའི་ཤེས་རབ་དེའི་ནང་ནའང་ད་ནི་ང་དང་མཐར་ཐུག་སྟེ་ཡོད་མཁན་ནི་སྒྲིབ་པ་ཚང་མ་སྤང་ཐུབ་ཅེས་ཅན་ནི་ཤེས་རབ་པའི་ནུས་པ་ཅན་ནི་ཤེས་རབ་པོ་ཀ་བོ་རང་བཞིན་ལ་ཡོད་མཁན་ནི་ཡེ་ཤེས་དང་ཁྱད་མ་ནེ་ཕེ་ཉན་ཅེས་མེད་མཁན་ནི་ཤེས་རབ་པོ་ཐོབ་ཐུབ་དགོས་ས་ཀྱག། འོ་དེ་ཐོབ་ཅེས་སི་ཕི་ཡ་དེ་བས་ང་དང་ཕན་ཐོགས་དེ་བོ་ལ་ཕན་ཐོགས་ཅེས་ཅན་ནི་ཏིང་ངེ་འཛིན་རྒྱུད་ལ་སྐྱེ་དགོས་ས་ཀྱག། ཏིང་ངེ་འཛིན་རྒྱུད་ལ་སྐྱེ་ཅེས་སི་ཕི་ཡ་བརྩོན་འགྲུས་རྒྱལ་ལ་ཞིག་དགོས་ས་ནོག། བརྩོན་འགྲུས་རྒྱལ་ལ་ཞིག་ཡོང་ཅེས་སི་ཕི་ཡ་བཟོད་པ་ཉམས་ལེན་ཅིག་ན་མཉམ་པོ་འབྲེལ་ཡོང་དགོས་ས་ནོག། བཟོད་པའི་ཉམས་ལེན་ཅིག་ན་མཉམ་པོ་འབྲེལ་ན་ཚུལ་ཁྲིམས་རྒྱལ་ལ་ཡོང་ནོག། ཚུལ་ཁྲིམས་རྒྱལ་ལ་ཡོང་ན་དེ་ནི་ང་དང་དེ་བོ་ན་འབྲེལ་ཡོད་མཁན་ནི་སྦྱིན་པ་སྦྱིན་པའི་ཉམས་ལེན་པ་ཡོང་ནོག། སོང་པ་སང་ནི་ད་ང་དང་ས་བོན་ཙོགས་ཤིག་གི་ནང་ནས་ད་སྦྱིན་པ་བོ་འགྱུར་ཏེ་ནོག། དེ་བས་ཀ་ནས་དེ་ནི་ཆུ་ལུད་དྲོད་གཤེར་ཚང་མ་འཛོམས་ཏེ་འབྲས་བུ་ཕུན་སུམ་ཚོགས་པ་ཡོང་ཐུབ་བ་ནོག། སོང་པ་སང་དེ་ན་གཙོ་བོ་ང་དང་སྦྱིན་པ་ནི་འགོ་བཙུགས་སེ་ད་ཆོས་ཉམས་ལེན་ཟེར་མཁན་པོ་དེ་བོ་ཞིག་ཕེ་ཡོང་དགོས་ཤེས་མ་ཁག་ཆེན་ཡིན་ཀྱག། ད་མདང་དེ་རིང་དུས་ལ་ང་དང་ཟང་ཟིང་གི་སྦྱིན་པ་སལ་མཁན་མང་པོ་ཡོང་ང་ནོག། ཡིན་ནའང་ཟང་ཟིང་གི་སྦྱིན་པའི་ནང་པེ་ནེ་མང་ཉུང་ཡ་ཙམ་ཞིག་ཆ་ཡོད་ནའང་པེ་ནེ་ཡ་མང་ཉུང་ང་ལྟས་ཏེ་མི་ཡ་ནོར་ངོམ་ནང་ཆོར་ངོམ་མི་བསམ་པ་མ་ནེ་མེན་པ་ལ། ཡ་དེ་ནས་ཁོས་དེ་ཙམ་ཞིག་བཏང་སྟེ་ཡོད་ཟེར་མཁན་ནི་དྲིན་དང་། ད་ནི་ང་དང་དེ་ཅིག་མི་ནང་པ་ལ་ད་ཆོས་ཆོག་ག་ངོམ་ཤེས་ནང་དེ་ཟུག་མེན་པ་ལ་རང་ངི་བཏང་ཅེས་ཅན་པོ་ཉུང་ཅིག་མ་ནེ་མེད་ནའང་སེམས་པ་ལེགས་མོ་ན་མཉམ་པོ་བཏང་སྟེ་ཡོད་ན་ཁྱེད་རང་དེ་རིང་སྒོར་མོ་50་མ་ནེ་བཏང་སྟེ་མེད་ན་རང་ངི་སེམས་པ་གཙང་མ་ལེགས་མོ་ཅིག་ན་མཉམ་པོ་འོ་བཏང་ཐུབ་པ་ཡོད་ན། དེ་བའི་ནུས་པ་བོ་རང་སུ་ཞིག་གིས་ང་དང་འབུམ་མང་པོ་དེ་རིང་བཏང་སྟེ་ཡོད་ནའང་ཁོའི་ལྟ་བ་བཟང་པོ་མེད་མཁན་ནང་བསམ་བློ་སོག་པོ་ངན་པ་མང་པོ་ཞིག་འདྲེས་ཏེ་ཡོད་མཁན་ནང་རྣམ་རྟོག་མང་པོ་འདྲེས་ཏེ་ཡོད་མཁན་དང་ནོར་ངོམ་ནང་ཆོར་ངོམ་ནང་འབྲེལ་ཡོད་མཁན་ནི་དེ་རིང་ཁོའི་འབུམ་ཁ་ཅིག་བཏང་ན་ད་རེས་སྒོར་མོ་50་བཏང་མཁན་པའི་སང་འབུམ་གཅིག་བཏང་མཁན་པོ་ད་རུང་ང་དང་ཐུ་བ་མ་ནེ་རྒྱལ་ལ་ཡོང་ཅེས་ཁག་པོ་ཡིན་ཀྱག། སོང་པ་སང་ན་ད་ཁག་ཆེ་ཤོས་པོ་སྦྱིན་པ་ཙམ་ཞིག་ང་དང་ཟང་ཟིང་གི་སྦྱིན་པ་སལ་མཁན་ཅིག་ཡོད་ན་ཡང་ད་མ་འོངས་པ་ན་གཅིག་གཅིག་ཆ་ཅེས་ནོག་གཉིས་གཉིས་ཆ་ཅེས་ནོག་ཟེར་མཁན་ནི་དེ་བསམ་པ་ཤུགས་ཆེན་མོ་མ་བོར་ལྟ་བ་དེ་ཤུགས་ཆེན་མོ་མ་བོར་ཡིན་ནའང་ཁག་ཆེ་ཤོས་པོ་གཞན་ལ་ཕན་ཅེས་ཅན་ནི་བསམ་པ་ནང་འབྲེལ་ཡོད་མཁན་ནི་འོ་ད་ང་དང་སྦྱིན་པ་བོ་སལ་དགོས་ཤེས་མ་ཁག་ཆེན་མོ་ཡིན་ཀྱག་ཇུ། དེ་ཙོགས་པོ་སྦྱིན་པ་རྒྱལ་ལ་ཞིག་སལ་ཐུབ་པ་ཡོད་ན་དེ་ནས་ཁྱེད་རང་དེ་ཙོགས་པོ་སྦྱིན་པ་བོ་སྒོར་མོ་50་ཙོགས་ཤིག་བཏང་ཐུབ་པ་མེད་ན་དེ་བོ་ཡིན་ལུགས་ཚུལ་ལྡན་ནི་སྦྱིན་པ་ཞིག་འགྱུར་རེད་ཀྱག། ཡིན་ལུགས་ཚུལ་ལྡན་ནི་སྦྱིན་པ་ཞིག་འགྱུར་རེད་ན་དེ་བོ་ང་དང་ཚུལ་ཁྲིམས་ནང་འབྲེལ་ཡོད་མཁན་འགྱུར་རེད་ཀྱག། ཚུལ་ཁྲིམས་ནང་འབྲེལ་འགྱུར་ར་ན་མཉམ་པོ་རང་བཞིན་ནི་བཟོད་པའི་ཁ་འབབ་ཅེས་སི་བཟོད་པའི་ཉམས་ལེན་ནང་ཁོ་ཐག་ཉེ་མོ་འགྱུར་ཏེ་བཟོད་པའི་ཉམས་ལེན་ནང་དེ་བའི་ཁ་ནས་ཡོང་ང་ནོག། དེ་ཙོགས་ཡོང་ཐུབ་པ་ན་བརྩོན་འགྲུས་པའང་རང་བཞིན་ནས་ཡོང་ང་ནོག། བརྩོན་འགྲུས་པོ་ཡོང་ན་ཏིང་ངེ་འཛིན་རྒྱུད་ལ་སྐྱེ་ཐུབ་པ་ནོག། ཏིང་ངེ་འཛིན་རྒྱུད་ལ་སྐྱེ་ན་དེ་བས་དེ་ནི་ང་དང་ནུས་པ་ལ་བརྟེན་ཏེ་རང་ངི་ད་སེམས་ཚང་མ་ཕི་ལོག་ག་ཡེངས་མ་བཅུག་པ་རང་ནང་སྐུགས་ཏེ་བོར་ར་ཉན་ཅེས་ཅན་ནི་ནུས་པ་ཐོབ་པ་ཀྱག། དེ་ཐོབ་པ་ན་མཉམ་པོ་རང་ངི་ཤེས་རབ་པོ་རང་བཞིན་ནས་རྒྱས་ཏེ་འཕེལ་ལེ་སོང་སྟེ་ཤེས་རབ་ནུས་པ་ཆེན་མོ་དང་ལྡན་ཏེ་ཡོད་དེ་རང་ངི་རང་བཞིན་ནས་ཡོད་མཁན་ནི་སངས་རྒྱས་དང་གཉིས་ཀ་ད་སོ་སོ་ནས་ཕེ་མི་ཉན་ཅེས་ནི་ཤེས་རབ་ནུས་པ་དང་ལྡན་པ་ཞིག་ཐོབ་ཐུབ་པ་ན་ད་མཐར་ཐུག་གི་ང་དང་རྟིང་མཇུག་གི་ཐོབ་ཅེས་ཅན་ནི་ནུས་པ་དེ་བོ་ཡིན་ནོག། འབྲས་བུ་དེ་བོ་ཡིན་ཀྱག། སོང་པ་སང་འོ་ད་དེ་ཕི་ཡ་ད་ནི་ང་དང་ལམ་རྒྱུད་ལ་སྐྱེ་ཅེས་སི་རིམ་པ་བཅོས་ཏེ་ད་ཕར་ཕྱིན་དྲུག་གི་གོ་རིམ་དེ་ན་ནང་གོ་ཐག་ཆོད་དུ་ཡིན་ནོག་ཞུ་ནོག། རབ་ཏུ་ཤེས་སོ། ཡང་ན་སྨན་པ་དང་མཆོག་གི་གོ་རིམ་སྟེ། ད་དེ་བོ་ལ་ང་དང་ཡང་ཉམས་ལེན་རྒྱུད་ལ་སྐྱེ་ཅེས་སི་གོ་རིམ་ཅིག་གི་ཐོག་ནས་ཡོན་ཏན་རྒྱུད་ལ་སྐྱེ་ཅེས་སི་གོ་རིམ་མི་ཐོག་ནས་ཞུ་ན་དེ་ཟུག་ཞིག་ནོག། ཡང་མེད་ན་ཀ་ཏོ་ཡང་ང་དང་རྒྱལ་མཐུ་ཡི་ཕྱོགས་ནས་གོ་རིམ་ཅིག་བོར་ན་ཡང་འགྲིག་ཡ་ནོག་ཞུ་ནོག། པ་རེ་ག་ང་དང་སྨན་པ་རང་པ་རེ་དེ་བོ་ལ་ལྟས་ཏེ་རྒྱལ་ལ་རིག་ཡོད་མཁན་ལ་རིམ་པ་ཡོང་ནོག། གང་དམན་པ་ནི་སྔོན་དུ་བསྟན་ལ་མཆོག་ཏུ་གནས་པ་ནི་ཕྱིས་བསྟན་པའོ། ད་སོང་པ་ས་ནི་ཀའོ་ང་དང་ཉམས་ལེན་ཟེར་མཁན་པོ་ཆོས་མ་ཁག་ཆེན་མོ་ཀྱག་ད། ཅི་ཡ་ཞུ་ན་ཨི་ཙོགས་ཀྱི་ང་དང་ཕར་ཕྱིན་དྲུག་གི་ཉམས་ལེན་པོ་མི་མི་འདྲ་མི་འདྲ་ཡོང་ནོག་པ། དཔེར་ན་ང་མདང་ཅིག་མ་ཞུ་བ་དེ་ན་ཙོགས་ལ་ཡིན་ཀྱག་ཀའོ། ཆོས་ཟེར་མཁན་པོ་མ་ཐབས་མཁས་པ་ཞིག་གི་ཐོག་ནས་ས་ལ་མཛད་དེ་ནོག་མ་ནི། ཆོས་པོ་ལ་སྣ་ཁ་གཅིག་གཅིག་མ་ནི་མེད་ཀྱག། ཁྱོད་རང་དེ་ཆོས་པོ་རང་ཅོ་དགོས་ཟིན། ཁྱོད་རང་ངས་བསྟན་མཁན་ནི་ལམ་པོ་རང་འགྲུལ་དགོས་ཟིན། གལ་ཏེ་ཁྱོད་རང་ངས་བསྟན་མཁན་པོ་ན་ནི་འགྲུལ་ལ་མེད་ན་ཁྱོད་རང་དེ་ན་ངའི་སློབ་མ་མིན། ཁྱོད་རང་ངའི་ཁ་ནས་ཆོས་མ་ཞུ། ཁྱོད་རང་ང་ན་མཉམ་པོ་འབྲེལ་མེད་མཁན་ཡིན། དེ་རིང་ནས་ཕར་ལ་ཁྱོད་རང་ངའི་ཨི་ཀའོ་ཁྱེད་དེ་ན་ཚེར་ཀའོ་ནས་ཁ་ནས་ཕིངས་ཏེ་མེད་ཟེར་ར་བཟུང་སྟེ་ལྟ་བ་མཁྲེགས་པོ། དེ་ན་ང་དང་བསམ་བློ་གུ་ཡངས་པོ་མེད་མཁན་ནི་ལམ་ཅིག་གི་ནང་ནས་ང་དང་ཆད་ན་དེ་ནི་ཆོས་ལ་བསླབ་པ་སློབ་གཉེར་རྒྱལ་ལ་མེད་མཁན་ནི་བཞག་སྟེ་ཏན་ཏན་ན་ཁོ་ཡོང་ཟིན་ཀྱག། ཅི་ཡ་ཞུ་ན་སངས་རྒྱས་སི་ཆོས་ཟེར་མཁན་པོ་མ་རྒྱ་ཆེན་མོའི་ད་ནས་ཀ་གསུང་མཛད་ཅེས་པོ་ཁོ་རང་དགོས་པའོ། མིའི་བསམ་བློ་བཏང་བཟོ་འདྲ་མིན་སྣ་ཚོགས་ཡོད་པ་སང་དེ་ནང་དེ་ན་བསྟུན་ཏེ་ཉམས་ལེན་ནང་སྣ་མིན་སྣ་ཚོགས་མང་པོ་ཞིག་ས་ལ་མཛད་དེ་ཡོད་ནོག། དཔེར་ན་ང་དང་སྤྱི་ཡོངས་ནས་ད་རེས་ཞུ་མཁན་ཚོ་ཕར་ཕྱིན་དྲུག་གི་ཉམས་ལེན་པོ་འོ་ད་ཨི་ཚོགས་ཉམས་ལེན་ཅོ་ཅེས་ཆ་ནས་ཁོ་རྒྱུད་ལ་གོ་རིམ་སྐྱེ་ཅེས་ཆ་ནས་རིམ་པ་ཞིག་གི་ནང་ཡོང་ཡོད་ཀྱག་པ། ཡང་བར་བར་རི་ག་སུ་ཀ་སྡིག་པ་རི་ཁ་ཅིག་ག་ང་དང་སྦྱིན་པའི་ནང་ནའང་ཆུང་ཅིག་མ་ནས་བཏང་མ་ཕོད་མཁན། ཚུལ་ཁྲིམས་མི་ནང་ནའང་ཉུང་ཅིག་མ་ནས་སྲུང་མི་ཐུབ་མཁན། བཟོད་པའི་ནང་ནའང་ཙ་པིག་ཞིག་མ་ནས་མགོ་མ་ཉམས་ལེན་ཅོ་མི་ཐུབ་མཁན། བརྩོན་འགྲུས་སི་ནང་ཉུང་ཅིག་མ་ནས་ཅོ་མི་ཐུབ་མཁན། བསམ་གཏན་ནི་ནང་དུས་ཐུང་ཅིག་ནང་མ་ནས་འདུག་ག་མི་ཐུབ་མཁན། ཤེས་རབ་ཀྱི་ནང་ནུས་པ་དེ་ཙམ་ཞིག་མེད་མཁན་ནང་ཡོང་ང་སྲིད་ཅེས་ཟེར་ནོག་པ། འོ་དེ་ཙོགས་ཤིག་གི་ཕི་ཡ་ནི་འོ་ད་ང་དང་ད་མགོ་མ་སྦྱིན་པའི་ཉམས་ལེན་ནང་ན་ཚ་མཐོན་པོ་གང་མེད། དཔེར་ན་ང་དང་སྦྱིན་པའི་ཉམས་ལེན་ཅོ་ན་འཁོར་གསུམ་རྣམ་པར་མི་རྟོག་པའི་སྦྱིན་པ་བཏང་དགོས་ས་ནོག། དེ་ཙོགས་པོ་སྦྱིན་པ་མ་བཏང་ན་དེ་ནས་ཁྱོད་རང་འཁོར་གསུམ་རྣམ་པར་རྟོག་པ་དང་བཅོས་ཏེ་ཡོད་མཁན་ནི་སྦྱིན་པ་ཞིག་བཏང་ན་དེ་སྦྱིན་པ་དགེ་བ་མེད་ཀྱག་ཟེར་ཅེས་སི་སྤེ་ར་མ་ནས་མེན་ཀྱག། རང་གི་དབང་པོའི་ཁམས་ནང་བསྟུན་ཏེ་ཡོད་མཁན་ནི་དགེ་བ་ཅོ་ཅེས་སུ་ཡོད་ཀྱག། ཁོ་རང་འཁོར་གསུམ་རྣམ་པར་མི་རྟོག་པའི་ཤེས་རབ་དང་འབྲེལ་ཡོད་མཁན་ནི་སྦྱིན་པ་ཞིག་བཏང་ཐུབ་ཅེས་ཆ་ནས་ནུས་པ་མེད་ན་དེ་ནི་དེ་མེད་མཁན་པོའང་ཁོ་རང་བསྟུན་ཏེ་ཁོ་རའི་ཕི་ཡ་ཀའོ་དེ་ཙོགས་དགེ་བ་ཆུང་ཅིག་བསགས་ནའང་ཁོ་རའི་ཕི་ཡ་འགྲིག་ཟིན་ཀྱག། འོ་དེ་སོང་པ་ས་ན་ད་ང་དང་རང་བསམ་བློའི་ནང་དཔགས་པའི་ད་དེ་ཙོགས་ཉམས་ལེན་གུན་ནང་སོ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 ་ནས་ཡོང་ཀྱག། སོང་པ་སང་དམན་པ་དང་མངོན་དུ་བསྟན་པ་དང་སྔོན་ལ་བསྟན་ནས་ཡོད་མཁན་ནི་མཆོག་ཏུ་ད་ང་དང་དེ་བས་སང་རྒྱལ་ལ་རིགས་པོ་ཉམས་ལེན་ཅོ་མཁན་ནི་ཕི་ཡ་དེ་ནི་ཚུལ་ཁྲིམས། ཚུལ་ཁྲིམས་མི་ནང་ནས་ང་དང་ད་ཀའོ་མཐར་ཐུག་གི་སངས་རྒྱས་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་དེ་ནི་འཁོར་བ་དང་འཁོར་བའི་སྤྱི་ཡི་ང་དང་བསམ་བློ་བཏང་སྟེ་འོ་དེ་ནི་འཁོར་བའི་ཉེས་དམིགས་དང་འབྲེལ་ཡོད་མཁན་ནི་ཚུལ་ཁྲིམས་རྒྱལ་ལ་སྲུང་ཐུབ་ཅེས་ཅན། ཡ་དེ་ནི་ང་དང་ཡིན་བཟོད་པ་ཡིན་ནའང་བཟོད་པ་དེ་ནི་ང་དང་ཡིན་ད་ཅི་ལོ་ཆོས་ལ་དམིགས་པའི་བཟོད་པ་ནང་འབྲེལ་ཆེན་མོ་ཡོད་མཁན་ནི་ཐོག་ནས་བསམ་བློ་བཏང་ཅེས་ཅན་ཡོང་ནོག། དེ་ནས་བརྩོན་འགྲུས་ཟེར་ནའང་ད་རྟག་སྦྱོར་གྱི་བརྩོན་འགྲུས་དང་འབྲེལ་ཡོད་མཁན། ཉིན་མཚན་དུས་དྲུག་ཏུ་ཐུན་དུས་དྲུག་ཏུ་ལན་དུས་དྲུག་ཏུ་སལ་ཐུབ་ཅེས་ཅན་ནི་བརྩོན་འགྲུས། དེ་ནས་བསམ་གཏན་ནི་ནང་ང་དང་ཆུ་ཚོད་མང་པོའི་རིང་ང་སྒོམ་ཏིང་ངེ་འཛིན་ལ་འདུག་ཐུབ་ཅེས་ཅན། དེ་ཙོགས་སྒོམ་པོའང་ང་དང་ད་ཆུ་ཚོད་ཉན་ཐོས་དང་རང་སངས་རྒྱས་གུན་ནི་ཙོགས་པ་ཞི་གནས་ཙམ་པོ་བ། དེ་ན་ནང་ཐུ་བ་རིགས་དེ་ནས་ཕྱི་རོལ་མུ་སྟེགས་པ་ཙོགས་སི་ཞི་གནས་པ་ཙོགས་ཤིག་མིན་པ་ལ་ང་དང་ཐེག་པ་ཐུན་མོང་མ་ཡིན་པའི་གི་ཉམས་ལེན་ནང་འབྲེལ་ཡོད་མཁན་ནི་ཞི་གནས། དེ་ན་ནང་ལྷག་མཐོང་དང་འབྲེལ་ཡོད་མཁན། དེ་ནང་ནས་ཡང་དེ་ནས་ང་དང་ད་ཆོས་ཕྱག་རྒྱ་ཆེན་པོའི་ཉམས་ལེན་ནང་འབྲེལ་ཡོད་མཁན་ནི་ད་ང་དང་ད་ཆོས་ཕྱོགས་རེ་ཞི་གནས་ཤིག་སྒོམ་ཐུབ་ཅེས་ཅན། འོ་དེ་ཙོགས་ད་ཡོང་ཀྱག། སོང་པ་ས་ན་དོན་དག་པོ་ཁྱེར་ཏེ་ན་ང་དང་མིའི་བསམ་བློ་བཏང་བཟོ། མིའི་ཀླད་པའི་ནུས་ཚད། མིའི་དབང་པོའི་ནུས་པ་ལ་བསྟུན་ཏེ་ཆོས་པོ་ཁྱེར་ཏེ་ན་མི་སྣ་ཚོགས་དེ་ཙོགས་རིམ་པ་མང་པོ་དག་ས་ཕར་ཕྱིན་དྲུག་གི་ཉམས་ལེན་ཙོགས་ཤིག་ནང་རང་རང་སོ་སོའི་འདོད་པ་ནང་བསྟུན་ཏེ་ཆོས་ཤིག་ཅོ་ཡ་ཉན་ཅེས་ཅན་ཅིག་གི་ཕི་ཡང་ཕར་ཕྱིན་དྲུག་གི་ཉམས་ལེན་པོ་བསྟན་ཏེ་ནོག་གསུངས་ཀྱག། བསྟན་པའོ། ཡང་ན་ཕྲ་བ་དང་རགས་པའི་གོ་རིམ་སྟེ། གང་རགས་པ་སུ་གྱུར་པ་འཇུག་སླ་ལ་ནི་སྔོན་དུ་བསྟན་ལ། གང་ཕྲ་བར་གྱུར་པ་འཇུག་དཀའ་བ་ནི་ཕྱིས་བསྟན་པའོ། ད་དཔེར་ན་ང་དང་ཡང་ན་ཁོ་ཅི་ཆོག་ག་ད་ཕྲ་རགས་ཟེར་ན་མཉམ་པོ་མ་ནི་ཀའོ། ཉམས་ལེན་ནི་ནང་ནས་ཞིབ་ཕྲ་ཅོ་སེ་མེན་པ་ལ་ད་ཉུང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 ་ཅོ་ཅེས་ཅན། ཁ་ཐོག་ནས་ང་དང་མང་ཉུང་མང་ཉུང་ཧ་གོ་ཅེས་ཅན་ནི་ཚུལ་ལའང་མི་ཁ་ཅིག་ག་སྐྱོ་མོ་ལ་དེ་ཟུག་གི་ཚུལ་ལའང་ཉམས་ལེན་པོ་ ཕར་ཕྱིན་དྲུག་གི་ནང་ནས་བསྟན་ཏེ་ནོག་ཞུ་ནོག། ད་སུ་ཞིག་ག་ང་ཏང་ངད་ཆེན་མོ་རྒྱ་ལ་འཇིགས་པོ་གཏིང་ཟབ་པའི་ནང་ང་རྒྱ་ཆེན་མོའི་ནང་ང་ཧ་གོ་ཤེས་ཅན་ཅིག་ཡོད་ན་དེ་ཀུན་ལེ་ཕི་ཡ་གཏིང་མ་གཏིང་མ་འོན་ཟབ་པ་ཟབ་པའི་ཚུལ་ལ་ཡང་འོ་ད་དེ་ནི་དེ་ཟུག་བ་ལྟ་ན་མཛད་མཁན་ཡོང་ནོག་གསུངས་ནོག། སོང་པ་སང་སུ་ཞིག་ང་ཏང་ཆོས་ལ་ཅོ་ཅེས་ལ་ད་ལྷ་མོ་རག་པ་ཅི་ཅོ་ཐད་པོ་རག་པ་ཨིན་ནའང་ཅི་ཅོ་ཨིན། ད་ཆོས་པོ་ར་མང་སྟེ་མ་ཁག་པོ་སོང་སྟེ་ང་ཞ་ཆོས་ཅོ་ཡ་ཤེས་ས་མི་རག། ང་ཞ་འི་ལམ་པོ་ནི་འགྲུལ་ཤེས་ས་མི་རག་ཟེར་མཁན་ཡོང་འདུག་བ། སོང་པ་སང་འོ་ད་དེ་ལམ་མི་འགྲུལ་ཅེས་སི་ཕི་ཡ་ད་ཕར་ཕྱིན་དྲུག་གི་ཉམས་ལེན་ཙོགས་ཤིག་ན་ལྷ་མོའི་ཚུལ་ལ་བསྟན་ཅེས་ཅན་ཡང་ཡོང་ང་ནོག། སྔན་མ་སྔན་མ་ལྟ་ན་མཛད་མཁན་ཚང་མ་ལྷ་མོ་ནང་རྟིང་ན་རྟིང་ན་བསྟན་མཁན་ཚང་མ་དེ་ནི་ང་ཏང་སྒྲིབ་པ་སྤང་ནའང་ག་ཟུག་ཤིག་སྤང་དགོས་ཤེས་ཅན་ནི་ཚིར་ཁ་ཚང་མ་ད་རེས་པའི་སང་ཟབ་པ་ཟབ་པ་ཅོས་ཏེ། རྟིང་མའོ་དེ་ནི་ང་ཏང་ཁག་པོའི་ཚུལ་ལ་ཡང་བསྟན་ཅེས་སང་ཡོང་ང་ནོག། འཇུག་དཀའ་བ་རྣམས་ནི་ཕྱིས་བསྟན་པའོ། ད་དེ་ལྟར་ཡང་མདོ་སྡེ་རྒྱན་ལས། སྔ་མ་ལ་བརྟེན་ཕྱི་མ་སྐྱེ། དམན་དང་མཆོག་ཏུ་གནས་ཕྱིར་དང་། རགས་པ་དང་ནི་ཕྲ་བའི་ཕྱིར། དེ་དག་རིམ་པས་གནས་པ་ཡིན། ཞེས་གསུངས་སོ། གསུངས་པ་སང་ནི་ད་ང་ཏང་སྔན་མ་སྔན་མའི་ཉམས་ལེན་པོ་ལ་བརྟེན་ཏེ་རྟིང་མ་རྟིང་མའི་ཉམས་ལེན་པོ་ནུས་པ་བོ་ཡོང་ང་ནོག། ད་དེ་ཡོང་ཅེས་ཅན་པོ་ལ་གོ་རིམ་སྐྱེ་བའི་རིམ་པ་ཅོས་ཏེ་བསྟན་ཅེས་ཤིག་ནང་། ད་ནི་ང་ཏང་མཆོག་དམན་ནི་རིམ་པ་ཅོས་ཏེ་བསྟན་ཅེས་ཤིག་ནང་། སྔ་ཕྱིའི་རིམ་པ་ཕྲ་རགས་ཀྱི་རིམ་པ་ཅོས་ཏེ་བསྟན་ཅེས་ཅན་འོ། ཕར་ཕྱིན་དྲུག་ལ་དེ་ཙོགས་རིམ་པ་མང་པོ་བསྟན་ཅེས་ཅན་ཡོད་ཀྱག་གསུངས་ནོག། གསུངས་པ་སང་ནི་ཆོས་ཟེར་མཁན་པོ་དེ་ན་སྣ་ཁ་གཅིག་གཅིག་ནང་ནས་ཆ་ན་དེ་ན་ལམ་པའི་ཁ་ནས་ཆ་ཐུབ་ཡིན། མ་ཆ་ན་མ་ནི་ཡོང་ཅེས་མེད་མཁན་ཅིག་དེ་ཟུག་ཞིག་མེད་ནོག། གསུངས་པ་སང་ད་ང་ཏང་ཆོས་ཟེར་མཁན་པོ་རང་རང་སོ་སོའི་དད་པ་ནང་བསྟུན་ཏེ་ཆོས་ཅོ་ཅེས་ཅན་ཡོད་ཀྱག། རང་རང་སོ་སོའི་དབང་པོ་ནང་བསྟུན་ཏེ་ཆོས་ཅོ་ཅེས་ཅན་ཡོད་ཀྱག། རང་རང་སོ་སོའི་ཁམས་ནང་བསྟུན་ཏེ་ཆོས་ཅོ་ཅེས་ཅན་ཡོད་ཀྱག། རང་རང་སོ་སོའི་མོས་པ་ནང་བསྟུན་ཏེ་ཆོས་ཅོ་ཅེས་ཅན་ཡོད་ཀྱག། དེ་ཙོགས་སི་ཆོས་པོའང་ཁྱེར་ཏེ་ན་ལམ་ཕ་རོལ་ཏུ་ཕྱིན་པ་དྲུག་ནང་འབྲེལ་ཡོད་མཁན། ད་མདོར་བསྡུས་ཏེ་ཁྱོང་ན་ཕ་རོལ་ཏུ་ཕྱིན་པ་དྲུག་ལས་ལྷག་པ་ཞིག་དེ་སང་ཐེ་བ་ཞིག་གི་ནང་ཆོས་ཤིག་ཅོ་ཅེས་མེད་མཁན་ཆོས་ཉམས་ལེན་པོ་དེ་ནང་རང་ཨིན་མཁན་ལ་ཨིན་ནའང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཐབས་པའི་ཕི་ཡ་ཐབས་ང་ཏང་སྣ་མིན་སྣ་ཚོགས་ལམ་སྣ་མིན་སྣ་ཚོགས་མང་པོ་ཞིག་གི་བརྒྱུད་དེ་ཆ་ཅེས་ཅན་ནི་ཚུལ་ལ་ཡོད་དེ་ནོག་ཟེར་ཏེ་འོ་ད་དེ་བོ་གསུངས་པ་སང་ད་དེ་རིང་ང་ཏང་གོ་རིམ་པོ་དེ་ཟུག་ཞིག་ག་ང་ཏང་གོ་རིམ་སྣ་ཁ་གསུམ་ཙམ་ཞིག་གི་ཚུལ་ལ་ཡང་ན་གོ་རིམ་སྣ་ཁ་བཞིའི་ཚུལ་ལ་དེ་ནས་ལྟ་ན་མཛད་དེ་ནོག་ཟེར་ཏེ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།